ए प्रिय अवंतिका भगवान को दयालु आम वर्तमान स्वामी स्त्री तेणुक प्रिया यथा शीघ्र तुम ओढ़ना खोली दियो। ना स्वामी मो ओढ़ना खोलिबिनी। खोलबनी ना अरे कहीं मु तो तुम स्वामी तमे मोर स्त्री इतनी लाज करिवार कौन अच्छी अरे खोली दियो ना। ना स्वामी ना अरे बाबा एते लाज करना कहीं लाज करछ उपरा तुम स्वामी ए प्रिया तुमर से गोलापी गोलापी दुईटी गाल आउ से मीठा मीठा सुंदर देखा जाउथिबा ओठ जेमिति गोलाप फूलर कढ़टी हेताए फुटिबी फुटिबी बोली भाबुथाए आ फुटी पारि न थाए ठीक सेमिति तमरी ओठ देखिबाकू मन मोर व्याकुल होछि प्रिया व्याकुल होछि। ओठ तोर नाली नाली चेहरा निराली ओठ तोर नाली नाली चेहरा निराली ओठ तोर नाली नाली चेहरा निराली रूपसी प्रिया रे तो प्रेम रे पड़ी हे बुकी महाजा मो मन मयूरी। मोटर कहीं दूरे चलो पाखकू टिके आस ना पाखकू मो आस प्रिया अमानिया हुवना प्रेम तोरा पड़ गली साजन तू करना पाखकू मो आस प्रिया अमानिया हुवना प्रेम तोरा पड़ गली साजन तू करना प्रिया रे तो प्रेम रे पड़ी हे बुकी महाजा मोहन मयूरी। ए प्रिया काहे केते लाज कर चलो आज पूरा हमर चौथी राती ए राती पूरा हम पई सबदिन पाई मन रहिबार राती ए राती होची रंगीन राती ताहले एते लाज काहे प्रिया। ओ बुझी गली ताहले तमे निजे ओडणा खोलिबा को चाहो ना ताहले मु खोली दउची प्रिया मु खोली दउची। ना स्वामी ना सत्ता कह तू के सत्ता कह तू के हाँ स्वामी मो अवंतिका नुह ताहले तू के मो हेउची तांकर प्रिय दासी मो नाम तुलसी। ताहले तू मते विवाह कलु केमिति स्वामी मो कथा थरुटे सुनतु स्वामी। थरुटी सुनिबी की कथा तोर सुनिबी जहा जहा कहबा अछि शीघ्र कह। हे नाथ गे नाम बिनाती तुमे मोर प्राणपति हे नाथ गे नाम बिनाती तुमे मोर प्राणपति प्रधान करिना तब मन परसा
କି ଜାଣିନି ଆଉ ତତେ କେମିତି ସ୍ତ୍ରୀ ରୂପେ ଗ୍ରହଣ କରିବି ଅସମ୍ଭବ। ସତର କିଥିଲେ ଯେ ମା ସେ ଯୁବରାଜକୁ କଥା ଦେଇଥିଲେ ବିବାହ ହେବା ପାଇଁ ତାକୁ। ସତର କିଥିଲେ ଯେ ମା ସେ ଯୁବରାଜକୁ କଥା ଦେଇଥିଲେ ବିବାହ ହେବା ପାଇଁ ତାଙ୍କୁ। ସୁବର୍ଣ୍ଣପୁରର ଯୁବରାଜ ସେ ଅଟନ୍ତି ନାଥ ନାମ ବିନତି ତୁମେ ମୋର ପ୍ରାଣପତି। ଶୁଣିପାରିଲେ ସ୍ୱାମୀ, ଏଥିରେ ମୋର କ'ଣ ଭୁଲ ଅଛି? ଆପଣ ଟିକେ ଚିନ୍ତା କରନ୍ତୁ। ବେ ଚୁପ କର। ସାମାନ୍ୟ ଦାସୀ ହେଇ ବାରମ୍ବାର ସ୍ୱାମୀ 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 ଉଚ୍ଚାରଣ କରନା, ନହେଲେ ତତେ ମାରିଦେବି ଆଉ ମୁଁ ନିଜେ ବି ମରିଯିବି। ସ୍ୱାମୀ ତାହେଲେ ସେଇ ଦୁଷ୍ମନ୍ତ ମୋ ସହିତ ବିଶ୍ୱାସଘାତ କରିଛି, ବନ୍ଧୁ ପଣିଆର ଭଲ ଉପହାର ଦେଇଛି, ନିଜ ଭଉଣୀକୁ ବିବାହ କରିବେ ବୋଲି ସେ ମତେ କଥା ଦେଇଥିଲା। ଏବେ ଗୋଟେ ସାମାନ୍ୟ ଦାସୀ ହବ ଏଇ ଚନ୍ଦନଗଡ଼ ରାଜାର ସ୍ତ୍ରୀ? ଅସମ୍ଭବ। ଏହି କ୍ଷଣି ନେଇକି ଯିବି ସେହି ଦୁଷ୍ମନ୍ତକ ପାଖକୁ। ଚାଲ ଏହି କ୍ଷଣି ତତେ ସେଇ ଦୁଷ୍ମନ୍ତ ପାଖରେ ଛାଡିକି ଆସିବି। ନା ନା ଚାଲ କହୁଛି ଚାଲ। ତା ଶ୍ୱଶୁର ଘରେ କ'ଣ କରୁଛି କ'ଣ ନାହିଁ ମୁଁ ତ କିଛି ଜାଣିପାରୁନି। ଆଜି କାହିଁକି ମୋ ଭଉଣୀର କଥା ବେଶୀ ମନେ ପଡ଼ିଯାଉଛି। ହଁ, ମୋ ଭଉଣୀର କଥା ବେଶୀ ମନେ ପଡ଼ିଯାଉଛି। ଆରେ ବନ୍ଧୁ, ହଠାତ୍ ଆପଣ ଏଠି କ'ଣ ହେଇଛି କି ବନ୍ଧୁ? ଶ୍ୱଶୁର ଘରକୁ ଜ୍ୱାଇଁ ଆସିବା କ'ଣ ହଠାତ୍? ଆସିପାରିବା କ'ଣ ମନା? ଆରେ ନା ନା, ମୁଁ ସେ କଥା କହୁନି ବନ୍ଧୁ, ତାହେଲେ? ଆପଣ ଭୁଲ ବୁଝୁଛନ୍ତି। କ'ଣ ଆପଣଙ୍କ ପାଖରେ ମୋର କାମ ଅଛି କି ବନ୍ଧୁ? ବହୁତ ଭଲ କାମ ଅଛି। କ'ଣ କାମ ଅଛି ବନ୍ଧୁ, ଖୋଲିକି କହୁନ। ଆପଣ ଭଳି ବନ୍ଧୁ ମିଳିବା ମୋର ସୌଭାଗ୍ୟ। ଆଚ୍ଛା, କାହିଁକି ନା ପ୍ରଥମ ଥର ଆପଣ ମତେ ଦେଖା କରିଥିଲେ ଆଉ ଆପଣଙ୍କ ଭଉଣୀକୁ ମତେ ଦେଇଥିଲେ। ଏହାଠାରୁ ସୌଭାଗ୍ୟ କାହା ପାଖରେ ହେଇପାରେ? ତେଣୁକରି ମୁଁ ଧନ୍ୟବାଦ ଜଣାଇବା ପାଇଁ ଆସିଛି। ଆରେ ବନ୍ଧୁ, ଆପଣ କ'ଣ କହୁଛନ୍ତି ମୁଁ କିଛି ବି ବୁଝିପାରୁନି। ଯାହା କରିବାର ଅଛି ସିଧା ସିଧା କହୁନା। ସିଧା ସିଧା କହିବି? ହଁ ତେବେ ଶୁଣ, ବାହା ଭିତରେ ଅବନ୍ତିକା ବସିଥିଲେ ନା ବସି ହଁ। ନଥିଲେ? ତାହେଲେ ଚଉଠି ରାତିରେ ଅବନ୍ତିକା ଗଲେ କୁଆଡେ? ଆରେ ବନ୍ଧୁ, ସେ ସବୁ ମୁଁ କିଛି ଜାଣିନି ବନ୍ଧୁ। ଜାଣିନ? ନା, ଥରେ ପଛପଟେ ଦେଖିକି ଦେଖ, ତମ ଭଉଣୀ ନା ଆଉ କାହାକୁ ମୋ ସହିତ ତମେ ବିବାହ କରିଛ ଦୁଷ୍ମନ୍ତ? ଆରେ ବନ୍ଧୁ, ଏ ତ ମୋ ଭଉଣୀର ପ୍ରିୟ ଦାସୀ ତୁଳସୀ। ତାହେଲେ କଥା ଦେଇଥିଲ କାହା ସହିତ ମତେ ବିବାହ କରିବା ପାଇଁ? ମୋ ଭଉଣୀ ସହିତ। ତାହେଲେ ମୁଁ କେମିତି ଗ୍ରହଣ କରିବି ଏଇ ସାମାନ୍ୟ ଦାସୀକୁ ମୋର ରାଜ୍ୟ ସିଂହାସନର ରାଣୀ କରିବା ପାଇଁ? କେମିତି କୁହନ୍ତୁ ଦୁଷ୍ମନ୍ତ? ଆରେ ତୁଳସୀ, ଯୁବରାଜ, ବନ୍ଧୁ କହିବାର କଥା କ'ଣ ସତ ନା ମିଛ? ଆପଣ ଜାଣିବାକୁ ଚାହୁଁଛନ୍ତି ଯୁବରାଜ? ହଁ, ମୁଁ ସତ କଥା ଜାଣିବାକୁ ଚାହୁଁଛି। ତାହେଲେ ଶୁଣନ୍ତୁ। ତାହେଲେ କହିଯା। ଶୁଣିବାକୁ ଯେବେ ଚାହୁଁଛ ଶୁଣ ହେ ଯୁବରାଜ, ସେ ଜୀବଙ୍କ ବୃତ୍ତାନ୍ତ କଥା କହି ଦେଉଛି ରାଜା। ଇତି ପୂର୍ବେ ସୁବର୍ଣ୍ଣପୁର ସେ ରାଜକୁମାର ଆବଶ
बेसकारी से मते पठाई दिले युवराज साई तारे बेदी रुचाली गले युवराज साई तारे बेदी रुचाली गले शुणी पाइले युवराज एथिरे मोर कण भूल अछि आपण टिके चिंता करंतु আরে তুলসী এথিরে তোর কৌশি ভুল নাই সবু ভুল হচ্ছে মোর কাহিঁকি না মো ভৌণী কু কিছু ন বুঝি নেছি এ বলিয়ার সিংকু বাহা করিଥିଲି হেলে বন্ধু আপনার ভাগ্যরে যাহা থিলা তাহা সবু ঘটিগলা আপন এ তুলসীকু নেই এঠু চালি যান্তু বন্ধু ଅସମ୍ଭବ ବନ୍ଧୁ ଅସମ୍ଭବ কাহিঁকি କାହିଁକି ନା ମୁଁ ଗୋଟେ ରାଜା ରାଜା ହେଇ ସାମାନ୍ୟ ଦାସୀକୁ ବିବାହ କରିବି ମାନେ ଏଇ ଜନପ୍ରଜା ପାଖରେ ମୁଁ ମୁଣ୍ଡ ଉଠେଇ ଚାଲି ପାରିବିନି এ তুমি কোণ কହୁଛ বন্ধু ମୁଁ କେବେ ମଧ୍ୟ ତାକୁ ସ୍ତ୍ରୀ ରୂପେ ଗ୍ରହଣ କରିପାରିବିନି ବନ୍ଧୁ ଏଇ ତୁଳସୀ ତମ ପାଖରେ ରହିଲା ମୁଁ ଚାଲିଲି ମୋରି ରାସ୍ତାରେ ना सामिना सुवर्णपुर राजकुमार चंद्रहास्य तू जो मो भौणी को चली गलो बहुत बड़ा भूल कर दे चंद्रहास्य बहुत बड़ा भूल कर दे अपेक्षा कर चंद्रहास्य तू तो पाखक आसी उचित शास्ति देवी हाँ हाँ उचित शास्ति देवी